ປັນຫຍັງພະພຸດທະເຈົ້າເຮົາເພິ່ນຈັ່ງສອນວ່າ ຢ່າເຊື່ອ ເພາະໄດ້ຍິນໄດ້ຟັງສືບຕໍ່ກັນມາ, ຢ່າເຊື່ອ ເພາະວ່າເຫດຜົນດົນເດົາ ແລະ ສະຫຼຸບຕາມຄວາມຄິດເຫັນຕົນເອງ, ຢ່າເຊື່ອ ເພາະວ່າບຸກຄົນຜູ້ນັ້ນສົມຄວນເຊື່ອ. ເພິ່ນຕ້ອງການໃຫ້ເຮົາພິສູດ ລົງມືປະຕິບັດໂດຍຕົນເອງ. ການໄດ້ຮັບຄຳຕອບ ຜູ້ນັ້ນເປັນນັ້ນ ຜູ້ນີ້ເປັນນີ້ ຫຼື ການທີ່ເຮົາມີຄົນມາສ້າງບ້ານໃຫ້ ມີຄົນນຳສິ່ງທີ່ສຳເລັດແລ້ວມາໃຫ້ ກັບການທີ່ໂຕເຮົາເອງເຮັດເປັນເອງທຸກຢ່າງ ອັນໃດມັນສຳຄັນກວ່າກັນ? ໂຕເຮົາເອງເຮັດເປັນເອງທຸກຢ່າງສຳຄັນກວ່າອີກ. ເໝືອນກັນ ເຮົາຫາແນວກິນ ອາຫານເຕັມຕູ້ກັບເຂົ້າ ບອກໃຫ້ລູກ ແນວກິນຢູ່ໃນຕູ້ເດີ ກັບສອນໃຫ້ມັນຮູ້ວິທີທຳ ຮູ້ວິທີຫາ ຮູ້ວິທີຫາອາຫານ ຮູ້ວິທີທຳອາຫານ ຕົວນີ້ສຳຄັນກວ່າ. ສ່ວນມາກຄົນທີ່ເຊື່ອເພາະໄດ້ຍິນໄດ້ຟັງສືບຕໍ່ກັນມາພ້ອມ ເຊື່ອເພາະການຄາດຄະເນດົນເດົາເຫດຜົນຕັນກະຕະຂອງສະຫຼຸບລົງ ເຊື່ອເພາະບຸກຄົນຜູ້ນັ້ນສົມຄວນເຊື່ອ. ເຫດສາມຢ່າງນີ້ມັນກໍໄປບໍ່ໄດ້ແລ້ວ ຊິໄປວ່າຫຍັງກັບ 10 ຢ່າງ ນັ້ນແຫຼະ. ເຖິງບອກວ່າວິທີທຳສຳຄັນກວ່າຜົນທີ່ມັນສຳເລັດຈາກຜູ້ອື່ນ. ຖ້າເຮົາຂັບລົດບໍ່ເປັນ ລໍແຕ່ຜູ້ອື່ນນັ້ນແຫຼະມາຂັບໃຫ້ ມາພາໄປ ກັບຖ້າເຮົາຂັບເປັນ ເຮົາບໍ່ຕ້ອງງໍໃຜ ເຮົາໄປເລີຍ. ນີ້ແຫຼະໃນຄວາມໝາຍວ່າ ອັດຕະຫິ ອັດຕະໂນ ນາໂຖ ອີກອັນໜຶ່ງ ຕົນແລເປັນທີ່ເພິ່ງຂອງຕົນ ເຮົາຕ້ອງເພິ່ງຕົນເອງ ເຮົາຕ້ອງເຮັດເອງເປັນ. ຕົວສຳຄັນຄືເຮົາຕ້ອງລົງມືທຳ. ຕັ້ງແຕ່ກີ້ເຮົາອາດຈະບໍ່ຮູ້ຈັກວ່າ ໝູ່ພະໝູ່ເນນໝູ່ນີ້ ຄວາມເປັນມາຈັ່ງໃດບໍ່ຮູ້ ແຕ່ວ່າເຮົາຫຼຽວເຫັນເພິ່ນຍ່າງ ສະໄໝແຕ່ເກົ່າກ່ອນ ເຫັນເຂົາເຈົ້ານັ່ງລົງໄຫວ້ ເຮົາກໍນັ່ງລົງໄຫວ້ນຳເຂົາເຈົ້າ ແຕ່ເຮົາບໍ່ຮູ້ຄວາມໝາຍໃນການໄຫວ້. ພວກຜູ້ເຖົ້າຜູ້ແກ່ພາເຮົານັ່ງໄຫວ້ ເຮົາກໍນັ່ງໄຫວ້ ເພິ່ນກາຍໄປແລ້ວ ເຮົາຈັ່ງລຸກຍ່າງ ເຮົາກໍບໍ່ຮູ້ຄວາມໝາຍຫຍັງ ກໍເຮັດໄປຕາມສືບຕໍ່ກັນມາແບບນັ້ນ ນັ້ນແຫຼະ. ທີນີ້ເຮົາບໍ່ໄດ້ຮູ້ເດ້ວ່າ ຄວາມເປັນພະເປັນເນນນີ້ມີຄວາມເປັນມາແບບໃດ ຖ້າເຮົາບໍ່ເຂົ້າໄປສຶກສານະ. ຖ້າເຮົາເຂົ້າໄປສຶກສາແລ້ວ ແຄ່ວ່າໄດ້ຄຳຕອບວ່າ ໂອ້ ເລີ່ມຕົ້ນມາ ມາຈາກພະພຸດທະເຈົ້າ ພຸດທະເຈົ້າຕັດສະຮູ້ ພຸດທະເຈົ້າບຳເພັນບາລະມີມາສາກ່ອນ ຈັ່ງໄດ້ເປັນພຸດທະເຈົ້າ ອອກບວດ ປະຕິບັດຕົນແບບນັ້ນແບບນີ້ ແຕ່ນີ້ກໍແຄ່ວ່າເຮົາໄດ້ແຄ່ຄຳຕອບ ເພິ່ນບຳເພັນບາລະມີມາ ບາລະມີເຕັມມາ ເກີດມາ ອອກບວດ ສຳເລັດທຳ ສຳເລັດພະໂພທິຍານວ່າເປັນພຸດທະເຈົ້າ. ນັ້ນຄືເຮົາແຄ່ໄປເອົາຄຳຕອບຂອງເພິ່ນອອກມາເວົ້າກັນຊື່ໆ ແຕ່ກໍຊິມີປະໂຫຍດຫຍັງກັບເຮົາ ຖ້າເຮົາບໍ່ລົງມືທຳ? ແລະ ເໝືອນກັນບັດນີ້ ສັດທາບວດ ບວດເຂົ້າມາແລ້ວ ເປັນພິກສຸສາມະເນນເຂົ້າມາແລ້ວ ແຕ່ວ່າຕົວເອງບໍ່ເຄີຍທຳຕາມສິ່ງທີ່ເພິ່ນບັນຍັດໄວ້ ສິ່ງທີ່ເພິ່ນຈຳແນກແຈກທຳເອົາໄວ້ ເຮົາບໍ່ເຄີຍທຳຕາມ ເຮົາກໍບໍ່ໄດ້ລົດແຫ່ງທຳ ບໍ່ໄດ້ລົດແຫ່ງຄວາມຈິງ. ນັ້ນແຫຼະ ຈັ່ງວ່າເພິ່ນບໍ່ໃຫ້ເຊື່ອອີ່ຫຍັງງ່າຍໆ. ແຕ່ກີ້ເຮົາບໍ່ຮູ້ຄວາມໝາຍຂອງພະເນນມາຈັ່ງໃດ ແລ້ວເຮົາກໍຄິດເອົາເອງດ້ວຍຊ້ຳ ບໍ່ເຫັນວ່າຊິເຮັດຫຍັງ ຫາຂໍແຕ່ຄົນກິນ ກິນແລ້ວກໍບໍ່ເຫັນວ່າຊິເຮັດຫຍັງ ນີ້ຄືຄວາມເດົາເອົາເອງ ເຫັນບໍ່? ກິນແລ້ວກໍໄປນອນ ໄປນັ້ນ ຄົນຕາຍກໍມາສວດ ເຂົາມັນມາກໍມາ ເຂົາໃຫ້ມາເຮັດນັ້ນເຮັດນີ້ກໍເຮັດໃຫ້ເຂົາ ແລ້ວກໍເຂົ້າໃຈເອົາເອງໄປຫຼາຍໆຢ່າງ ໂດຍມາສິດນ້ຳມົນນີ້ບໍ ມາຜູກແຂນບໍ ມາສະເດາະເຄາະບໍ ມາພາສ້າງອັນນາກເນກຫຍັງພວກນີ້ບໍ ມັນຈັ່ງສ່ຳນີ້ໜຶ່ງບໍ ເລີຍບໍ່ເຂົ້າໃຈຄວາມໝາຍອັນສູງສຸດ ແລະ ສ່ວນມາກທີ່ເຮົາເຫັນພ້ອມ ມັນກໍເລີຍມີຄວາມເຫັນຜິດໆ ເພາະວ່າເຮົານັ້ນເຊື່ອຄວາມຄິດເຈົ້າຂອງຢ່າງໜຶ່ງ ຈາກຕາທີ່ເຫັນໝູ່ພິກສຸສາມະເນນ ເຊື່ອຄວາມຄິດເຈົ້າຂອງ ດົນເດົາເອົາເອງ ສະຫຼຸບເອົາເອງ ເລີຍເກີດກາຍເປັນບໍ່ຮູ້ຈັກວ່າແກ່ນແທ້ແຫ່ງພະພຸດທະສາສະໜານີ້ສອນຫຍັງ ແລ້ວກໍໃຫ້ທຳຫຍັງ. ນີ້ແຫຼະຄືຄວາມຜິດພາດຢ່າງໃຫຍ່ ຈຶ່ງບອກວ່າເຂົ້າໝ່ອງຜິດ ຜິດໄປເລີຍຫຼາຍພົບຫຼາຍຊາດເດີ. ໝາຍເຖິງການໄປຮັບຮູ້ຄວາມຮູ້ທີ່ເພິ່ນສະແດງອອກມາ ທີ່ເພິ່ນພາເຮັດ. ເຂົາຜິດເທື່ອດຽວ ຜິດໄປຫຼາຍຊາດ, ຜິດຊາດດຽວນີ້ອາດຈະຈົມຢູ່ໃນຄວາມຜິດພາດແຫ່ງຕົນເອງ ເປັນມິດສາຢູ່ນັ້ນນະ ເຖິງເປັນກັບ ເປັນອະສົງໄຂກໍໄດ້. ຈັ່ງວ່າໃຫ້ເລືອກ ໃຫ້ເຟັ້ນ ແລ້ວກໍໃຫ້ພິສູດພ້ອມ. ເລືອກເຟັ້ນຟັງເບິ່ງສາກ່ອນ ຈົນເກີດຄວາມເຊື່ອໝັ້ນ ແລະ ສັດທາໃນຕົນເອງ. ບໍ່ແມ່ນສັດທາໃນຜູ້ອື່ນເດ້, ສັດທາໃນຕົນເອງ. ເພິ່ນສອນມັກມີອົງແປດ, ເພິ່ນສອນອະລິຍະສັດສີ່, ເພິ່ນສອນພາວະນາອານາປານະສະຕິ, ເພິ່ນສອນໃຫ້ພິຈາລະນາເຫດ ແລະ ປັດໄຈທັງຫຼາຍຂອງໝູ່ສັດ ເປັນຫຍັງຈຶ່ງມີຄວາມເກີດ, ຄວາມແກ່, ຄວາມລົ້ນ, ຄວາມລວຍ, ຄວາມຈົນ, ເປັນຫຍັງເພິ່ນຄືວ່າບຸນ, ເປັນຫຍັງຄືວ່າບາບ, ເພິ່ນຄືເວົ້າເລື່ອງນະລົກສະຫວັນ, ເພິ່ນຄືເວົ້າເລື່ອງນິບພານ. ເລືອກເຟັ້ນເອົາ ຈົນຕົວເອງໝັ້ນໃຈແລ້ວ ເຂົ້າມາພິສູດຕົວະ. ນັ້ນແຫຼະ ຈັ່ງວ່າບໍ່ແມ່ນໃຫ້ເຊື່ອອີ່ຫຍັງລົງງ່າຍໆ. ຢ່າເພິ່ງຢືນຢັນຕັດສິນ ແລະ ຢ່າເພິ່ງປະຕິເສດ. ນີ້ຄືພຸດທະ. ຮູ້ໄວ້ສາກ່ອນ. ແປວ່າຢ່າເພິ່ງຢືນຢັນຕັດສິນ ແລ້ວກໍຢ່າເພິ່ງປະຕິເສດອີ່ຫຍັງ ຈົນກວ່າຊິໄດ້ລົງມືທຳ. ນັ້ນແຫຼະ ຄືວ່າວິທີທຳນັ້ນແຫຼະ ສຳຄັນກວ່າທຸກຢ່າງ. ການລົງມືທຳ ຫຼື ຮູ້ວິທີທຳ. ການສ້າງບ້ານ ເຮົາຮູ້ວິທີສ້າງບ້ານ. ການຂັບລົດ ເຮົາຮູ້ຫຼັກການຂອງມັນ ຈົນເຮົາຂັບເປັນ ເໝືອນກັນ. ການທຳມາຫາກິນ ຄົນຊິໄປຫາປາ ເຮົາຮູ້ວິທີຫາປາ ບໍ່ແມ່ນຫາຢູ່ໃນຕູ້ກັບເຂົ້າ. ນີ້ແຫຼະ ຈັ່ງວ່າພຸດທະເຈົ້າໃຫ້ເຮົາສອນໃຫ້ເຫັນເຫດ. ທຸກຢ່າງມີເຫດ, ເຫຕຸປັດຈະໂຍ, ສິ່ງທັງຫຼາຍທັງປວງຍ່ອມເກີດຈາກເຫດ. ອາລັມມະນະປັດຈະໂຍ, ເຫດທີ່ມັນຝັງໄວ້ຢູ່ໃນໃຈເຮົາເອງນັ້ນແຫຼະ. ສະນັ້ນເຮົາຕ້ອງພິສູດ ເຮົາຈັ່ງຊິຮູ້ແຈ້ງຕາມຄວາມເປັນຈິງໄດ້. ຫຼາຍໆຄົນອາດຈະເຄີຍມອງວ່າພິກສຸສາມະເນນບໍ່ເຮັດຫຍັງນະ, ແຕ່ຊິໄປຮູ້ຈັກຫຍັງ ຖ້າມອງພຽງແຄ່ວ່າຮູບລັກພາຍນອກຂອງເພິ່ນ. ພິກສຸສາມະເນນຫົ່ມຜ້າເຫຼືອງໂກນຫົວທຳມະດານີ້ ຄົນຕາຍກໍໄປສວດ, ເຂົາມົນໄປນັ້ນໄປນີ້ກໍໄປຕາມທີ່ເຂົາວ່າຈັ່ງຊີ້. ນີ້ວ່າ ແລ້ວກໍເຮັດໄປຕາມພິທີຕ່າງໆທີ່ສືບຕໍ່ພາກັນມາ. ບໍ່ຮູ້ຈັກຊ້ຳດອກ ໂສດາບັນ ສະກິຕາຄາ ອະນາຄາ ພະອະລະຫັນຄືຫຍັງ ເຮັດແບບໃດ ວິທີທຳໃຫ້ເປັນອະລະຫັນເຮັດແບບໃດ ບໍ່ຮູ້. ຖ້າເຮົາຊິໄປເອົາຄວາມເຫັນຕົວເອງຕັດສິນ ເພາະວ່າເຮົາບໍ່ໄດ້ພິສູດ. ການພິສູດຄືການສຶກສານ້ອມເຂົ້າມາໃນຕົນເອງສາກ່ອນ ຈົນມີວ່າ ເຮົາຕ້ອງພິສູດ ພະອົງນີ້ ຫຼື ສຳນັກນີ້ສອນມັກມີອົງແປດ ສອນອະລິຍະສັດສີ່ ສອນປະຕິດຈະສະໝຸບບາດ ສອນເລື່ອງອະລະຫັນເລີຍ ສອນເລື່ອງນິບພານເລີຍ ສົມຄວນທີ່ເຂົ້າໄປພິສູດມາກກວ່າ. ນັ້ນແຫຼະ ຈັ່ງວ່າຄົນທີ່ເຮັດອີ່ຫຍັງເປັນທຸກຢ່າງ ນັ້ນແຫຼະຄືຄົນທີ່ສຳເລັດ ແລະ ໄມ່ຕ້ອງລໍຄອຍຄວາມຫວັງຈາກໃຄ. ເຮັດເປັນແລ້ວເຮັດເລີຍເດ້ ເຂົາບໍ່ໄດ້ລໍຄົນອື່ນເດ້. ປຽບເອົາງ່າຍໆ ຄືເຮົາຂັບລົດເປັນນັ້ນແຫຼະ ຂັບລົດຫຍັງກູກໍເປັນເບິດ ລົດຫຍັງກໍຊ່າງກູຂັບໄປໄດ້ທັງນັ້ນ ບໍ່ຕ້ອງລໍຜູ້ນັ້ນ ບໍ່ຕ້ອງລໍຜູ້ນີ້. ນັ້ນແຫຼະ ປຽບທຽບໃຫ້ຜູ້ຄົນເຂົ້າໃຈ ຖືວ່າຕາບໃດທີ່ເຮົາຍັງລໍຄອຍຄວາມຫວັງ ຍື່ນມືໃຫ້ຜູ້ອື່ນມາຊ່ວຍເຫຼືອເຮົາ ຢ່າຄິດວ່າຕົວເອງຈະພົ້ນຈາກທຸກໄດ້ ຖ້າໄມ່ລົງມືທຳ. ເຮົາຕ້ອງລົງມືທຳ. ຫຼັກສູດມັນເພິ່ນກໍສອນໄວ້ແລ້ວ ແຕ່ວ່າເຮົາໄປຈຳເອົາແຕ່ຫຼັກສູດ ເຮົາໄປອ່ານແຕ່ຫຼັກສູດ ສະຕິປັດຖານສີ່ ກາຍ ເວທະນາ ຈິດ ທຳ ຫຼື ວິທີຊົງฌານຈະເລີນฌານ ฌານທີໜຶ່ງ ວິຕົກ ວິຈານ ປີຕິ ສຸກ ເອກັກຄະຕາ ฌານທີສອງ ປີຕິ ສຸກ ເອກັກຄະຕາ ฌານທີສາມ ເປັນຜູ້ມີຄວາມສະຫງົບລະງັບ ສຸກ ເອກັກຄະຕາ ฌານທີສີ່ ດັບເວທະນາ ຄວາມຮູ້ສຶກທາງກາຍ ທ່ອງຈຳໄດ້ຊື່ໆ ແຕ່ວ່າຕົວເອງຍັງທຳໄມ່ເປັນ. ນີ້ແຫຼະ ມັນຕ່າງກັນ ບໍ່ຄືຄົນທີ່ເຮັດເປັນເດ້. ຄົນທີ່ເຮັດເປັນບໍ່ຫາແຕ່ເວົ້າ ປຶບ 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 ເຂົ້າໄປເລີຍ ຕ່າງກັນ. ເປັນຫຍັງພະພຸດທະເຈົ້າເຮົາຈຶ່ງໃຫ້ຮູ້ຈັກເຫດ? ເພາະທຸກຢ່າງເກີດຈາກເຫດ. ພວກເຮົາທຸກເພາະເຫດໃດ? ນີ້ ພວກເຮົາວຽນວ່າຍຕາຍເກີດເພາະເຫດໃດ? ຄວາມຮັກແລະຄວາມຊັງບໍ? ຄວາມກ້າແລະຄວາມກົວບໍ? ຄວາມກຽດ ຄວາມອິດສາລິດສະຫຍາບໍ? ຫຼືຫຍັງ? ພວກເຮົາເກີດທຸກເພາະຫຍັງ? ຕົ້ນເຫດມັນມາຈາກໃສ? ເຈາະເຂົ້າໄປ ຕົ້ນເຫດມັນມາຈາກຈິດ. ເອົາໃຫ້ເຂົ້າໃຈງ່າຍ ຕົ້ນເຫດມັນມາຈາກຄວາມຄິດຂອງເຈົ້າຂອງ. ຕົ້ນເຫດແຫ່ງທຸກທັງຫຼາຍທັງປວງ ສັດທັງຫຼາຍວຽນວ່າຍຕາຍເກີດ ເພາະວ່າຄວາມຄິດ. ໝູນເຂົ້າມາ ນ້ອມເຂົ້າມາເບິ່ງມັນຄັກໆ. ຄຳວ່າພໍຂອງຄົນມີບໍ່? ຄຳວ່າພໍຂອງຕົນມີບໍ່? ຕ່າງຄົນຕ່າງເຫັນແກ່ຕົວ, ຄຳວ່າພໍຈຶ່ງບໍ່ມີ, ຈຶ່ງແກ່ງແຍ່ງຊິງດີຊິງເດັ່ນກັນ. ແຕ່ວ່າພຸດທະເຈົ້າເຮົາສອນວິທີພໍ, ສອນວິທີອອກຈາກຄວາມວຽນວ່າຍຕາຍເກີດ, ສອນວິທີສັງເກດຄວາມຄິດເຈົ້າຂອງເອງ. ນັ້ນ ເພິ່ນນ້ອມເຂົ້າມາຫາຕົນເອງເບິດ. ນັ້ນແຫຼະ ຄຳວ່າ ອັດຕາຫິ ອັດຕະໂນ ນາໂຖ, ຄຳວ່າທຸກຢ່າງຍ່ອມເກີດຈາກເຫດ. ໃຈເປັນໃຫຍ່ ໃຈເປັນປະທານ ກໍຄວາມຄິດເຮົານີ້ແຫຼະ. ຄິດແບບໃດມັນກໍຊິເປັນໄປແບບນັ້ນແຫຼະ. ອາລົມກໍກໍ່ເກີດຕາມຊິຄິດນັ້ນແຫຼະ. ນັ້ນແຫຼະຄວາມເກີດເປັນຈັ່ງຊັ້ນ. ເຖິງວ່າເພິ່ນ ພວກເຮົານ້ອມເຂົ້າມາສຶກສາ, ຢ່າໄປຟັງແຕ່ຄຳສາຄຳລື, ພະອົງນັ້ນເປັນອະລະຫັນ, ສຳນັກນັ້ນສຳນັກນີ້, ອົງນີ້ອົງນັ້ນ, ສຳເລັດນັ້ນສຳເລັດນີ້. ຕົວເອງນັ້ນຮູ້ໄດ້ຈັ່ງໃດ ວິທີການສຳເລັດຂອງເຂົາ? ອົງນັ້ນສຳເລັດເປັນອະລະຫັນເດ້, ມີຫູທິບ ມີຕາທິບ, ຮູ້ວາລະກິດ, ຮູ້ໄດ້ຈັ່ງໃດ ໃນເມື່ອຕົວເອງພຽງແຄ່ວ່າໃຊ້ເຫດຜົນຂອງເຈົ້າຂອງໄປຕັດສິນເພິ່ນ, ຕະຫຼອດທັງແຄ່ໄດ້ຍິນໄດ້ຟັງຈາກຜູ້ອື່ນແລ້ວເຊື່ອ. ນີ້ ບໍ່ຮູ້ຈັກເຫດມັນເລີຍ, ບໍ່ຮູ້ຈັກວິທີທຳມັນເລີຍ. ແລ້ວຊິບອກວ່າ ຢ່າເພິ່ງໄປຢືນຢັນ, ຢ່າເພິ່ງໄປຕັດສິນ, ບໍ່ຢ່າຢືນຢັນ, ຢ່າຕັດສິນໃດໆທັງສິ້ນ, ຈົນກວ່າເຮົາຊິພິສູດໄດ້ເຂົ້າໄປຕົວເອງ. ຄວາມເຊື່ອກັບຄວາມຈິງຈຶ່ງຕ່າງກັນ. ຄວາມເຊື່ອຕົວເອງບໍ່ໄດ້ເປັນເລີຍ, ເຮັດຈັ່ງໃດມັນກໍບໍ່ຈິງ. ຖ້າຄວາມຈິງຄືສິ່ງທີ່ຕົວເອງກະທຳໄດ້ຜ່ານມາແລ້ວນີ້ນະ. ແລະ ຄົນທີ່ສ້າງບ້ານເປັນ ເຂົາບໍ່ງຶດໃຜ, ເຂົາບໍ່ງໍໃຜ, ເຂົາບໍ່ລໍໃຜ. ຄົນທີ່ຂັບລົດເປັນ ເຂົາກໍບໍ່ລໍຜູ້ໃດມາພາໄປ, ຂັບໄປເລີຍ, ລົດແບບໃດກໍໄດ້. ນີ້ຕ່າງຫາກ. ນັ້ນແຫຼະ ພວກເຮົາສອນລູກ ແນວກິນຢູ່ໃນຕູ້ເດີ, ເຂົ້າແມ່ກໍຫຸງໄວ້ແລ້ວລະ ໃນກ່ອງຫັ້ນລະ. ແນ່ ເບິ່ງ ເຂົາເລີຍບໍ່ມີຄວາມອົດຄວາມທົນຄວາມພຽນ, ເຂົາເລີຍບໍ່ມີຄວາມຄິດເປັນຂອງເຈົ້າຂອງເອງ, ມີແຕ່ຖ້າກິນ. ເລີຍເກີດກາຍເປັນຄົນບໍ່ມີຄ່າອີ່ຫຍັງ, ລໍຄວາມຫວັງຈາກຜູ້ອື່ນ. ຕອນນັ້ນພວກເຮົາເຮັດຕາມພະພຸດທະເຈົ້າເຖາະ, ເພິ່ນສອນໄວ້ແລ້ວລະ. ເຮັດນຳເລີຍດີທີ່ສຸດ, ພິສູດເລີຍດີທີ່ສຸດ. ພິສູດເອົາເອງ, ເຮົາຊິໄດ້ຂອງຈິງເອງ. ນັ້ນແຫຼະ ພາກັນແຕ່ເວົ້າເລື່ອງຊານນັ້ນຊານນີ້, ຕົວເອງບໍ່ເຄີຍເຂົ້າໄປ, ຕົວເອງບໍ່ເຄີຍຮູ້ໃນຄວາມຮູ້ສຶກ, ຕົວເອງບໍ່ເຄີຍຮູ້ຈັກ. ແຕ່ວ່າພາກັນເວົ້າເອົາເອງ, ເວົ້າສະຫຼຸບເອົາເອງເຮັດຫຍັງ? ລົມຫາຍໃຈເຂົ້າອອກ ມັນມີສັ້ນ ມັນມີຍາວ ມັນມີຂີດ ມັນມີຂັດ ມັນມີຫຍຸ້ມນຳຕູນ ນຳຕີນ ນຳມື, ມັນມີຄັນງອກໆແງກໆ, ນີ້ຕ່າງຫາກຜູ້ເຂົາຮູ້. ມັນມີ ໂອ້ຍ ທ່ານັ້ນກໍນັ່ງບໍ່ດີ ທ່ານີ້ກໍນັ່ງບໍ່ດີ, ນີ້ຕ່າງຫາກຜູ້ເຂົາຮູ້. ບໍ່ແມ່ນເອົາສະຫຼຸບມາ. ນັ້ນແຫຼະ ເພິ່ນຈຶ່ງໃຫ້ເຮົາພິສູດ. ຢ່າເຊື່ອເພາະໄດ້ຍິນໄດ້ຟັງສືບຕໍ່ກັນມານີ້. ຢ່າເຊື່ອເພາະບຸກຄົນຜູ້ນັ້ນສົມຄວນເຊື່ອ. ຢ່າເຊື່ອເພາະເຫດຜົນຕົນເອງ. ເມື່ອຕົວເອງບໍ່ທັນໄດ້ພິສູດ, ຢ່າໄປເຊື່ອອີ່ຫຍັງງ່າຍໆ. ນັ້ນແຫຼະ ຢ່າເຊື່ອງ່າຍໆ. ພຸ້ນ ຄຳສຸດທ້າຍ ຄຳທີ 10 ຢ່າເຊື່ອວ່າແມ້ເຮົາຕະຖາຄົດ ວ່າເປັນຄູຂອງເທີ. ໂອ້ຍ ມັນແມ່ນທຳມະດາເດ້ ຄຳວ່າເຮົາຕະຖາຄົດເປັນຄູຂອງເທີນີ້, ຍ້ອນເພິ່ນບໍ່ໃຫ້ເຊື່ອຮອດເພິ່ນເອງ. ເພິ່ນໃຫ້ພິສູດເອົາໃນຕົນເອງ. ເມື່ອເຂົ້າເຖິງຄວາມຈິງແລ້ວ ຊິເຊື່ອຫຼືບໍ່ເຊື່ອກໍຄົນລະເລື່ອງ. ນັ້ນແຫຼະ ຈັ່ງວ່າພວກເຮົາຈະໄປຍື່ນມືລໍຄອຍຄວາມຫວັງ ຄວາມສຳເລັດມາຈາກໃສ? ມາຈາກບຸກຄົນຜູ້ໃດ? ບໍ່ມີຜູ້ໃດສ້າງຄວາມສຳເລັດໃຫ້ໃຜໄດ້ ຕົນເອງ. ແລະກໍຄຳວ່າສົມບູນບໍລິບູນແລ້ວ ໝັ້ນຄົງແລ້ວ ຈຶ່ງຈະມາປະຕິບັດທຳ ບໍ່ມີທາງເດີ. ມີແຕ່ມາດ້ວຍຄວາມຍາກລຳບາກ, ມີແຕ່ມາດ້ວຍຄວາມຂ້ອງຄາທັງນັ້ນແຫຼະ, ຄືຕ້ອງກະຊາກມັນມາ. ຖ້າຄົນທີ່ໄດ້ຄວາມສຳເລັດແລ້ວ ຊິຮັກສາຄວາມສຳເລັດໄວ້ບໍ່ຢູ່, ເໝືອນລູກເຕົ້າລາວຫຼານວ່າໄດ້ຮັບມູນມໍລະດົກ, ແຕ່ວ່າບໍ່ອາດ ສົມມຸດວ່າໄດ້ຮັບບ້ານເປັນມໍລະດົກຂອງພໍ່ແມ່ໄວ້, ແຕ່ວ່າຕົວເອງມັນຊິຮັກສາບ້ານໄວ້ຢູ່ບໍ່? ຫຼືໄດ້ຮັບຊັບສົມບັດເງິນ 100,000 ໄວ້ ມັນຊິຮັກສາຢູ່ບໍ່? ນັ້ນແຫຼະ ຄວາມສຳເລັດຕ່າງໆ ເກີດຂຶ້ນຈາກຄວາມພຽນ ແລະ ພະຍາຍາມ ແລະ ຄວາມອົດທົນຂອງເຮົາເອງເດ້. ຈັ່ງຊັ້ນແຫຼະ ຈັ່ງວ່າໃຫ້ທຸກຄົນນັ້ນນະ ພິສູດຕົວເອງ, ຢ່າເພິ່ງໄປເຊື່ອຜູ້ນັ້ນເປັນນັ້ນ ຜູ້ນີ້ເປັນນີ້, ເປັນກະເລື່ອງຂອງເຂົາ, ແຕ່ເຮົາເປັນອະໄລຫຼືຍັງນີ້ ນີ້ຕ່າງຫາກຄວນຖາມຕົນເອງ. ນັ້ນແຫຼະ ຈັ່ງວ່າທຸກຜູ້ຄົນສາມາດລົງມືທຳ ລົງມືປະຕິບັດໄດ້ເບິດ, ບໍ່ເລືອກສາສະໜາ, ຄົນເໝືອນກັນ ທຳໄດ້ເໝືອນກັນ. ເຂົ້າໃຈບໍ່ລະ? ພໍ.